प्रथमे जुहार ईश्वर बादे द्वितीय जुहार शिवा तृतीय जुहार गणेश पदे चतुर्थे कार्तिक सेवा हे चतुर्थे कार्तिक सेवा चतुर्थे कार्तिक सेवा हे चतुर्थे कार्तिक पंचमे जल कामना देवकु षष्ठमे गौरी वेत सप्तमे ज्वाला तेरा भगतंगु अष्टमे सारला माता अष्टमे सारला माता अष्टमे सारला माता अष्टमे एकादश मुनि जुहार करई पिता माता को चरण हे पिता माता पिता माता को चरण हे पिता माता निरंतरे अपराधी है निरंतरे अपराधी निरंतरे अपराधी है निरंतरे रक्षा कर जटा जुट हे रक्षा कर जटा जुट रक्षा कर जटा जुट हे रक्षा कर रंग कासेटी पिंधि हृदय रक्त जड़ित सन्नत रख सरल मोहन रथवान रथ मुहेली रख निंदा हे बजगर हे निंदा हे बजगर निंदा हे बजगर हे निंदा भिकारी बड़ा सबी धीरे विभीषण को सारी बांधी धीरे नहीं मन बुद्धि धीरे माँ पार्वती जय करुछि
ଆଜ୍ଞା କିଏ ବସିବେ କି? ହଁ ଆଜ୍ଞା ଆଚ୍ଛା ଏଇଠି ବସିବେ କି? ସୌର ଲୋକମାନେ ସମସ୍ତେ ଖୁଣ୍ଟି ହେଇକି ମାନେ କଣ? ଖୁଣ୍ଟି ଆଣି ଚାଲିଛନ୍ତି। କଣ ଆଜ୍ଞା ମତେ କିଛି ମାଲୁମ ଅଛି ନା ନାଇଁ? ଆଜ୍ଞା ଜଣା ଅଛି ନା ହାତ ସମୟ ଭାବ ସଟକଟ ଟିକେ ହେଇଯାଉ ଶୁଣିବ। ହଉ ଆଜ୍ଞା ତାହେଲେ କହୁଛି ଆଉ ଶୁଣା ସୁଜ୍ଞାନୀ ପଣ୍ଡିତ ଏଥ ମହାଭାରତ ଚରିତ ଏକ ଦିନ କୁରୁନାଥ ସଂଜ୍ଞା ଅନେଶତ ଭାତ ପଣ୍ଡୁର ତାଙ୍କର ପଞ୍ଚସୁତ ଭୂରିଶ୍ରବା ବିଶ୍ୱଦ୍ରନ କୃପା স্তମ୍ଭ କନ୍ୟା ସଂଜ୍ଞା ସୁରଥ ନନ୍ଦନ ସଂଜ୍ଞା ଜ୍ଞାନୀ ବହୁ ସନ୍ଦେହ ମୁଗାୟ ବିନା କଲେ ବନ ହେ ବନ ମତେ କୁରୁମଣି ଦେଖି ଏକ ପୁଷ୍କରିଣୀ ଏ ସମୟ ସାବରିଣୀ କୁମ୍ଭ ଜ୍ଞାନୀ ଦନ୍ତ ପାଣି ଦେଖିଲ ବଦଳେ ନୃପମଣି ହେ ଭାଦାରୀ ହସ୍ତିନାର ବନବାସ ପଞ୍ଚକଟ କେଉ ଆସ ମୃଗୟାକୁ ବନ ବେଶ ଆସିଥିଲି ନବକେଶ ତତେ ଦେଖି କାମେ ହେଲି ବସରେ ନାରୀଶ। सबरी कहेल तर नारी जोगे महिषासुर द्रुत सागतिला तर किंपा कुहानी पिया तर हे कुर्मीरा आउरी कथाए सुना लंकार राजा रावण करिला सीता हरण न रखी हृदय ज्ञान तारा बसको बाधिले राम हे पुराण। संभाली न पारी से सबର ନାରୀ ଡାକିଲା ଅନ୍ତ ବାହନ ଆସରେ सबର ମନ ଗଲା ମୋର ମୋ ଡାକନ ଶୁଭେ ଗଲ ତାହା ଦାରି ସବର ନିଜ କୁଟିରୁ ହେଲା ବାହାର ତାହା ଦାରି ସବର। ଟଙ୍କାରିର ବାଣ ଆସେ କସରାଣ ଯାଇ ମିଳିଲା ପାସର କାହିଁ ପାଇଁ ମୋର ନାରୀକି ଘେରିଛ ଲଜ୍ଜା ନାହିଁ ତ ମୁଖର ବଳା ଧର୍ମ ଆଦି ଜମ ପଚିଲାଣି ତମ ବାଜି ବଳା संभाली न पारी से सबର ତହିଁ ବେଚିଲା ଅମଗା ବାଳ ସମସ୍ତଙ୍କ ଦେହ କାନ୍ଦ ଡାମରାଜି ନ ରହିଲା କାଳ ଜ୍ଞାନ ନାରୀ ଘେନି ସବର ନିଜ କୁଟିକୁ ହେଲା ବାହାର। ଯାତ୍ରା କର। ଆଜ୍ଞା ଆଚ୍ଛା ତୁମ ପ୍ରାଣ ବିତରଣୀ ସମାଧାନ ଦେଖିଲେ ଆଜ୍ଞା ଏଥର ତମେ ଯାଅ। ହଉ ଆଜ୍ଞା ଯାଉଛ ହଁ